ແລ້ວນະ ໂລກທາງກາຍຈັ່ງຊີ້ ຖ້າບໍ່ປວດຫົວກໍບໍ່ຫາຢາກິນ, ຖ້າບໍ່ປວດຟັນກໍບໍ່ຢາກຖອນແຂ້ວ, ຖ້າບໍ່ປວດທ້ອງກໍບໍ່ຢາກຫາຢາມາບັນເທົາ, ຖ້າບໍ່ໜາວກໍບໍ່ຮູ້ຈັກອຸ່ນ, ຖ້າບໍ່ຮ້ອນກໍບໍ່ຮູ້ຈັກເຢັນ. ນີ້ໂລກທາງກາຍ. ສ່ວນໂລກທາງໃຈກະຕາມທຳມະດາແລ້ວ ຄົນເຮົາຖ້າບໍ່ພັດພາກຈາກສິ່ງທີ່ຮັກ ກໍບໍ່ຮູ້ຈັກຄິດເຖິງກັນເດ້. ພັດພາກ ຖ້າບໍ່ຈາກກັນກໍບໍ່ຮູ້ຈັກຄິດເຖິງເດ້ ເພາະວ່າມັນຢູ່ນຳກັນເນາະ. ຖ້າບໍ່ມີຄວາມຫວັງ ກໍບໍ່ມີຄວາມທຸກ. ຄົນເຮົາທຸກເພາະວ່າຄວາມປາດຖະໜາ ຄວາມຫວັງ ທຳມະດາ. ຖ້າບໍ່ມີຄົນທີ່ມາລັງແກເຮົາ ເຮົາກໍອ່ອນແອຢູ່ຈັ່ງຊັ້ນ. ເມື່ອມີຄົນມາລັງແກ ຂົ່ມເຫງ ເກົາຕູ ໃສ່ຮ້າຍ ຄວາມສະຫຼາດກໍເກີດຂຶ້ນ, ຄວາມແຂງແກຮ່ງທາງຮ່າງກາຍກໍເກີດຂຶ້ນ. ແລະ ຈັ່ງວ່າທຸກຢ່າງມັນເປັນ ເຮົາພລິກມາໃຫ້ມັນ ຮຽກວ່າພລິກມາໃຫ້ມັນເຂົ້າກັນກັບການແກ້ໄຂບັນຫາເຫດການ ເພື່ອເອົາຕົວລອດ, ເພື່ອເອົາຕົວລອດກໍຢ່າງໜຶ່ງ, ແຕ່ວ່າເພື່ອວາງຈິດໃຫ້ເປັນກາງກໍຢ່າງໜຶ່ງ. ນີ້ແຫຼະ ພວກເຮົາມັນເກີດມາກໍຕ້ອງເຈີໂລກະທຳຢູ່ແລ້ວ. ມັນເປັນຄູ່ກັນ ຄຳວ່າໂລກະທຳ. ຖ້າບໍ່ມີພົບກໍບໍ່ມີຈາກ, ຖ້າບໍ່ມີເກີດກໍບໍ່ມີຕາຍ. ນັ້ນແຫຼະ ແລະ ຈັ່ງວ່າ ຖ້າບໍ່ຮ້ອນກໍບໍ່ຮູ້ຈັກວ່າໜາວ. ຈັ່ງວ່າ ນີ້ກໍເອີ້ນວ່າໂລກນີ້ເປັນທຳຄູ່ນະ, ເປັນຄວາມຈິງເດີ ຜູ້ໃດຄິດເບິ່ງດີໆໂລດ. ຖ້າເຮົາຖືກລັງແກເກົາຕູໃສ່ຮ້າຍເລື້ອຍໆ ດູເຂົ້າ ດູເຂົ້າ ເຮັດໃຫ້ເຮົາເຂັ້ມແຂງເດ້, ເຮັດໃຫ້ເຮົາມີສະຕິ, ເຮັດໃຫ້ເຮົາຮູ້ຈັກຄົ້ນຄິດ ຫາທາງອອກໄດ້. ຈາກຄົນທີ່ເຄີຍອ່ອນແອກໍກາຍເປັນຄົນທີ່ເຂັ້ມແຂງ ຊັ້ນ, ຈາກຄົນທີ່ເຄີຍບໍ່ກ້າກໍກາຍເປັນຄົນກ້າໄດ້ ຊັ້ນ. ຈັ່ງວ່າ ຖ້າເຮົາບໍ່ມາສຶກສາທຳມະ ເຮົາກໍບໍ່ເຂົ້າໃຈແນວຈັ່ງຊີ້ດອກ. ມີແຕ່ໄຫຼໄປຕາມຄວາມຢາກໄດ້ ຢາກດີ ຢາກມີ ຢາກເປັນ. ແກ້ໄຂຕົນເອງ ເຫັນແລ້ວ ທຸກທີ່ສຸດກໍຄືຄວາມອົກຫັກຜິດຫວັງແຫຼະ ໃຜກໍດີເນາະ. ຖ້າມັນໄດ້ດັ່ງໃຈຢູ່ຕະຫຼອດໆ ມັນບໍ່ຮູ້ຈັກເດ້ ວ່າຄວາມໂກຣດເປັນຈັ່ງໃດ. ຄົນທີ່ໄດ້ດັ່ງໃຈ ຄົນທີ່ຢາກໄດ້ຫຍັງກໍໄດ້ ຢາກໄດ້ຫຍັງກໍໄດ້ ຊິບໍ່ຮູ້ຈັກຄວາມໂກຣດເດ້. ແຕ່ວ່າຫຼົງໄປເລື້ອຍນັ້ນແຫຼະ. ແຕ່ວ່າຖ້າເກີດວ່າມີຄົນມາຂັດໃຈທັນທີ ນັ້ນແຫຼະ ຄວາມໂກຣດ ຄວາມໂມໂຫເກີດຂຶ້ນແລ້ວ. ຈັ່ງຊັ້ນ ເປັນໄປບໍ່ໄດ້ທີ່ຊິໄດ້ດັ່ງໃຈຢູ່ຕະຫຼອດ ບໍ່ວ່າເລື່ອງໃດ. ນັ້ນແຫຼະ ເພິ່ນຈຶ່ງ ໂລກມັນມີຄູ່ກັນຢູ່ແລ້ວ ສອງດ້ານຢູ່ແລ້ວ ເໝືອນຫຼຽນມີສອງດ້ານ. ແຕ່ວ່າເຮັດຈັ່ງໃດເຮົາຊິຢູ່ກາງມັນໃຫ້ໄດ້? ການທໍລະມານທີ່ສຸດກໍຄືການລໍຄອຍເນາະ ລໍຄອຍ. ຄົນມີຄວາມຫວັງ ຄົນມີຄວາມປາດຖະໜາ ເວລານັ້ນຊ້າ ເວລານັ້ນໂຫດຮ້າຍ ເວລານັ້ນທໍລະມານໜ່ຽວຄັ້ງຈິດໃຈ. ຖ້າຄົນບໍ່ມີການລໍຄອຍ ບໍ່ມີຄວາມປາດຖະໜາ ມັນບໍ່ມີແນວທຸກດອກ. ວິທີປະຕິບັດເຮົາກໍບໍ່ໄດ້ຍາກດອກ ລົມຕັດໄດ້ທຸກຢ່າງ. ລົມຫາຍໃຈໃນກາຍເຮົາເອງນີ້ແຫຼະ ບໍ່ໄດ້ໄປຫາໝ່ອງອື່ນດອກ. ທີ່ບອກຢູ່ຕະຫຼອດໆ ເກີດຫຍັງຂຶ້ນກໍຊ່າງ ພະຍາຍາມຢູ່ກັບລົມໃຫ້ໄດ້. ລົມຊິຕັດສັນຍາອອກເບິດ ລົມຊິຕັດຄວາມເຫັນອອກເບິດ. ລົມຫາຍໃຈເຮົານີ້ແຫຼະ ເພິ່ນວ່າໃຫ້ມີສະຕິຢູ່ກັບອານາປານະສະຕິ ຫຼື ອານາປານະສັນຍາ ໃຫ້ມັນຊິນຊຳນານເລີຍ ເອີ້ນວ່າອານາປານະສັນຍາ. ຊິນຊຳນານ ເກີດຫຍັງຂຶ້ນ ເຂົ້າລົມປັບ ເຂົ້າລົມປັບ. ຄວາມຈຳໄດ້ໝາຍຮູ້ຕ່າງໆ ທີ່ຊິນຶກຄິດເອົາໄປປຸງແຕ່ງຕອນຂາດສູນເບິດເດ້. ສ່ວນການເຫັນ ໝາຍເຖິງສຳມາທິດຖິ ມີຄວາມເຫັນຕາມຄວາມເປັນຈິງ ມັນສະຫຼຸບລົງໄດ້ລະ ເພາະວ່າມັນເປັນທັດສະນະ ເປັນຄວາມເຫັນ. ເມື່ອມີພົບກໍຕ້ອງມີຈາກ ເມື່ອມີເກີດກໍຕ້ອງມີຕາຍ. ຄົນເຮົາໜີບໍ່ພົ້ນສິ່ງທັງຫຼາຍເຫຼົ່ານີ້. ທຸກສິ່ງທຸກຢ່າງຫາຄວາມຈີລັງຢັ້ງຢືນບໍ່ໄດ້. ສຸດທ້າຍແລ້ວກໍຕ້ອງເສື່ອມສະຫຼາຍຕາຍດັບດ້ວຍກັນທັງສິ້ນ. ສະຫຼຸບລົງໄດ້ປຶບ ແຕ່ວ່າຢູ່ໃນລະຫວ່າງການດຳເນີນຊີວິດນີ້ ເຮັດຈັ່ງໃດເຮ ຮົາຊິບໍ່ນຳສິ່ງຕ່າງໆມາຄິດໃຫ້ເກີດຄວາມກັງວົນ ແລະ ເຮົາຮ້ອນ. ສະນັ້ນເພິ່ນຈຶ່ງໃຫ້ເຮົານັ້ນເຂົ້າສູ່ລົມຫາຍໃຈນັ້ນແຫຼະ ມັນຊິຕັດເບິດນັ້ນແຫຼະ. ອານາປານະສະຕິ ເປັນຜູ້ມີສະຕິນຶກເຖິງລົມຫາຍໃຈເຂົ້າອອກ ຈົນເກີດກາຍເປັນອານາປານະສັນຍາ ຄວາມເຄີຍຊິນ ເກີດຫຍັງຂຶ້ນເຂົ້າລົມ ເກີດຫຍັງຂຶ້ນເຂົ້າລົມ ເປັນຈັ່ງຊັ້ນ ຈົນວ່າເປັນອັດຕະໂນມັດບັດນີ້. ແຕ່ຄວາມຄິດຂອງເຮົາບໍ່ຄິດບໍ່ນຶກເລື່ອງນັ້ນເລື່ອງນີ້ ຢາກໄດ້ຢາກດີ ຢາກມີຢາກເປັນ ບໍ່ທຸກດອກ ບໍ່ເກີດພ້ອມ ບໍ່ເກີດຊະເລີຍພຸ້ນລະ. ທີ່ມັນເກີດເພາະວ່າເຮົາຄິດຄວາມຢາກໄດ້ ຢາກເປັນ ຢາກໄດ້ນັ້ນຢາກໄດ້ນີ້ ຖ້າບໍ່ໄດ້ ອາລົມເກີດ ໂມໂຫ ແລ້ວຈຶ່ງບອກວ່າອົກຫັກຜິດຫວັງນັ້ນແຫຼະ ຈຶ່ງຮູ້ວ່າໂກດ. ເມື່ອມີການຈາກ ຈຶ່ງຮູ້ວ່າຄິດເຖິງ. ຄົນເຮົາບໍ່ວ່າຄົນທີ່ເຮົາພໍໃຈ ແລະ ໄມ່ພໍໃຈກໍຊ່າງ ຄົນທີ່ພໍໃຈ ເຮົາຢູ່ນຳກັນຕະຫຼອດ ເຮົາບໍ່ຄິດເຖິງດອກ. ພໍແຕ່ມີການພັດພາກຈາກກັນແລ້ວ ເຮົາຈຶ່ງຄິດເຖິງ. ບຸກຄົນທີ່ໄມ່ພໍໃຈ ຄືຄົນທີ່ກຽດກໍຊ່າງ ຕອນເຫັນມັນຢູ່ນັ້ນ ມັນບໍ່ໄດ້ຄິດເຖິງເດ້. ຖ້າບໍ່ເຫັນມັນຈັກເດືອນໜຶ່ງ ມຶງ ເອົ້າ ບັກນັ້ນໄປໃສແລ້ວເດ້ເນາະ. ແປກປະຫຼາດບໍ່ລະ? ທັງສິ່ງທີ່ຮັກ ທັງສິ່ງທີ່ກຽດ ສອງສິ່ງນີ້ເຮົາສ້າງມັນຂຶ້ນມາເອງເດ້. ເຮົາໄປປຸງໄປແຕ່ງໄປນຶກມັນຂຶ້ນມາເອງດອກ. ອັນນີ້ ເຮັດຈັ່ງໃດເຮົາຊິດັບສັນຍາໄດ້? ສັນຍາເວທະຍິຕະນິໂລດນີ້ເວົ້າມາປະຈຳເດີ. ທຸກຄົນ ຈິດນີ້ມັນລວມໄວ້ເບິດແລ້ວລະ ເອີ້ນວ່າສັນຍາ ມັນລວມໄວ້ເບິດແລ້ວ. ທຸກຢ່າງເກີດຈາກຈິດ ເພາະເຮົາເກີດມານານ. ເຮັດຈັ່ງໃດເຮົາຊິບໍ່ຄິດ? ຖ້າບໍ່ຄິດໄດ້ ສັນຍາກໍຖືກດັບ ເວທະນາກໍເກີດບໍ່ໄດ້. ນິໂລດ ນິໂຣທະນີ້ ດັບ ປາສະຈາກຄວາມຄິດ ດັບຄິດ ຢຸດຄິດ. ຢຸດຄິດປຸງແຕ່ງແລ້ວກໍອາລົມເກີດບໍ່ໄດ້ ຢູ່ແຄ່ນີ້. ພວກເຮົາຫຼິ້ນຢູ່ໃນລົມຫາຍໃຈນັ້ນແຫຼະ. ຄຳວ່ານິບພານ ນິບພານກໍຄືວ່າງນັ້ນແຫຼະ ບໍ່ມີຫຍັງດອກ ຮູ້ຈັກບໍ່ລະ? ຫຼິ້ນຢູ່ໃນລົມ ຫຼິ້ນຢູ່ໃນອຸນາລົມເປັນເຄື່ອງຢູ່ ຢູ່ໃນຄວາມຮູ້ສຶກແຫ່ງກາຍ. ບໍ່ແມ່ນຢູ່ໃນລັກສະນະທ່າທາງ ທຳງານກໍຮູ້ວ່າທຳງານ ຍັງໄມ່ຖືກເດີ ຊິບອກໃຫ້ເດີ. ອັນທີ່ບອກວ່າສະມາທິເຄື່ອນໄຫວນັ້ນນະ ເຂົາເອົາໂຕໃນພີ້ເດີ ບໍ່ແມ່ນວ່າຍົກຊ້າຍຍົກຂວາ ຫຼືຈັບຊ້າຍຈັບຂວາ ຫຼືເດີນໜ້າຖອຍຫຼັງ ຢຽດຄູ່ແຂນອອກ ແລ້ວນັ່ງລົງເດ້. ເອົາຄວາມຮູ້ສຶກຈັບ ຄວາມຮູ້ສຶກ ເຮົາຊິເຫັນກາຍທຳງານ ພີ້ ໂຕເຫັນ ໂຕຮູ້ ໂຕຢູ່ພີ້ ໂຕອຸນາໂລມພີ້ກໍວ່າແຫຼະ. ສຳລັບຜູ້ຢູ່ລົມຫາຍໃຈກໍຢູ່ໃນລົມນັ້ນແຫຼະ ແຕ່ວ່າມັນກໍຮູ້ກາຍທຳງານ. ບໍ່ແມ່ນເອົາໃຈໄປຢູ່ນຳໝ່ອງງານທີ່ມັນທຳເດ້ ຟັງດີໆເດ້. ບໍ່ແມ່ນງານທີ່ກາຍທຳ ເຫັນກາຍທຳງານ ຈັກວ່າ ແຕ່ຄວາມຮູ້ສຶກມັນຢູ່ອຸເບກຂາຂອງມັນ ນັ້ນແຫຼະ. ທີ່ວ່າເດີນຈົງກົມ ເດີນກັບຫຍັງ? ບໍ່ໄດ້ເດີນກັບຂາ ກ້າວຂວາພຸດ ຫຼືຊ້າຍໂທ ເດີນຢູ່ກັບລົມ. ບາງຄົນຢູ່ກັບລົມ ບາງຄົນຢູ່ກັບອຸນາໂລມໂລດ ຢູ່ກັບອາການປີຕິນັ້ນແຫຼະ ຢູ່ໃນຊັ້ນໜຶ່ງ ຊັ້ນສອງ ຊັ້ນສາມ ໄປເລື້ອຍນັ້ນແຫຼະ. ນັ້ນແຫຼະເປັນເຄື່ອງຢູ່. ແຕ່ວ່າເວລາເກີດຫຍັງຂຶ້ນກໍຊ່າງບັດ ຕັດເຂົ້າລົມທັງເບິດ ຊົ່ວສ່ຽວຂະນະດຽວ. ສົມມຸດວ່າຄົນເຮົາກ່ອນຈະຕາຍ ສ່ຽວຂະນະດຽວເຂົ້າສູ່ລົມ ມັນນິບພານໄດ້ເລີຍເດ້. ອັນນີ້ແຫຼະທີ່ເພິ່ນວ່າ ຟັງທຳໜ້ອຍໆໜຶ່ງ ຄືຊິບັນລຸໄດ້ນະ ມັນຮັ່ງໄດ້ໃນຫັ້ນແຫຼະ. ຝຶກໄປເລື້ອຍ ພວກເຮົາມັນຝຶກມາເລື້ອຍໆລະ ມັນກໍເລີ່ມເຂົ້າໃຈແດ່ແຫຼະ ທັງສັບສົນ ແຕ່ວ່າຄວາມຢາກ ມັນຢາກແຊ່ຢູ່ຈັ່ງຊັ້ນ ບໍ່ຕ້ອງ ແມ້ຄວາມສະຫງົບກໍໄມ່ທ່ຽງ. ບໍ່ຕ້ອງດອກ ຄືປ່ຽນເຄື່ອງຢູ່ກໍໄດ້ ບາງຄົນກໍຢູ່ກັບລົມ ບາງຄົນກໍຢູ່ອຸນາໂລມ. ບາງທີບໍ່ແມ່ນເຮົາເຮັດຢູ່ອັນດຽວແຕ່ລະມື້ ບາງທີເຮົາກະສວດມົນ ເຫັນບໍ່ລະ? ຄືເຮົາທຳວັດນີ້ແຫຼະ ເລື່ອງກວາດຕາດ ຫຼືຄຸຍກັນ ສົນທະນາກັນຈັ່ງຊີ້ ບໍ່ແມ່ນວ່າເຮັດຢູ່ດຽວແຊ່ຢູ່ຈັ່ງຊັ້ນດອກ. ແຕ່ໃຫ້ມັນຮູ້ເທົ່າທັນ ຢ່າໃຫ້ອາລົມເກີດ ນີ້ໝ່ອງສຳຄັນ. ແນວບໍ່ໃຫ້ອາລົມເກີດ ກໍລົມຕັດໄວ້ສາກ່ອນ ຫຼືຢູ່ອຸນາໂລມກໍວ່າໄປ. ແຕ່ວ່າເນັ້ນ ເກີດຫຍັງຂຶ້ນກໍຊ່າງເດີ ໃຜກໍຕາມ ລົມຊິຕັດໃຫ້ພວກເຈົ້າໄດ້ເບິດ. ເກີດຄວາມເຄີຍຊິນເປັນອານາປານະສັນຍາ ຖຽງກັນຢູ່ດີໆນີ້ ເຂົ້າລົມເອງ ຮູ້ລົມເອງກໍມີເດີ. ບໍ່ໄດ້ນຶກເຂົ້າມາເດ້ ບໍ່ໄດ້ຄືການຕັ້ງໃຈເຂົ້າມາເດ້. ກຳລັງຊິວືໄປນີ້ ເຫັນລົມວຶບ ຕັດເລີຍເດ້. ນີ້ແຫຼະເອີ້ນວ່າອານາປານະສັນຍາ ເປັນອັດຕະໂນມັດກໍວ່າ ອັນນີ້ຕັດເຂົ້າມາເລີຍເດ້. ເຫັນກາຍຫາຍໃຈ ເຫັນລົມເລີຍ ແຕ່ວ່າກາຍມັນລວມໃຫຍ່ໂພດ ເຫັນລົມເຂົ້າມາເລີຍ ກໍແປກຢູ່ເດ້ລະ. ແລະ ຝຶກໄວ້ເຖາະ ຄົນທີ່ລົງມືທຳເທົ່ານັ້ນທີ່ຮູ້ ນອກນັ້ນບໍ່ຮູ້ ຄົນຄິດເອົາບໍ່ຮູ້ເດີ. ເອົາລະ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຈິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ